ມັນຊິມີຜູ້ໃດຕັ້ງໃຈຂັບລົດໄປໂຮງແຮມຍ້ອນວ່າຢາກກິນພິດຊາຈ້າ. ຈ່າຍຫຼັກຮ້ອຍແຕ່ບໍລິການຫ້າດາວມີຢູ່ຈິງ ເພາະວ່ານີ້ຄືໂຮງແຮມອາວານີນະຈ໊ະ. ປະເດັນຄື ฉัນເຄີຍມາພັກຢູ່ນີ້ແລ້ວ ฉัນກິນພິດຊາແລ້ວ ฉัນถูกใจมาก ฉัນກໍເລີຍຕ້ອງກັບມາອີກ ແຕ່ฉัນไม่ได้มาพักไง ฉัນແຄ່ຢາກມາກິນພິດຊາ ฉัນກໍເລີຍແບບວ່າ ຂັບລົດຕົງມາເລີຍຈ້ະ ມາຊື້ພິດຊາກັບບ້ານ. ແລະພິດຊາໜ້າດຽວທີ່ฉัນກິນນັ້ນກໍຄືຮາວາອຽນຈ້າ. ສັ່ງເສັດສັບຮຽບຮ້ອຍ ຮູ້ສຶກຢາກເຂົ້າຫ້ອງນ້ຳ ກໍເລີຍມາເຂົ້າຫ້ອງນ້ຳ ມາມືດອຶມຄຶມແທ້ນໍ ແຕ່ວ່າກິ່ນຫອມແຮງ ແອເຢັນໆ ໃນຫ້ອງນ້ຳກໍໄດ້ສູ. ເສັດສັບທຸລະສ່ວນໂຕ ອອກມາຫາຍໃຈຢູ່ສວນຂ້າງໜ້າຈັກໜ່ອຍ ໂອ້ຍ ຫຍ້າຂຽວອຶມລຶມດີແທ້ລະເນາະ. ອັນນີ້ກໍຄືໂຊນສະວ່າຍນ້ຳ ບໍ່ຕ້ອງມາພັກກໍສາມາດມາໃຊ້ບໍລິການໄດ້ 250 ບາດຈ້າ. ฉัນກັບຜົວມາດູແຮງ ອິນໂທຣເວີດ ມັກອ່ານໜັງສື ກໍຊິມີມຸມອ່ານໜັງສືໃຫ້ເດີ້. ຍ່າງເລາະແລ້ວກໍມານັ່ງຖ້າ ບໍ່ດົນປານໃດພິດຊາກໍມາຈ້າພີ່ນ້ອງ. ໂອ້ຍ ພະນັກງານເສີບຍິ້ມຫວານແຮງ ພິດຊາກໍຖາດເບີເລີ່ມເບີເລີ່ ຖາດບັກໃຫຍ່ ໂອ້ຍ ຊີດແໜ້ນສຸດໆ. ກ່ອນກັບບ້ານຢ່າລືມສະແກນດ້ວຍນະຄະ. ຖາດນີ້ລວມແວັດ ແລະເຊີວິດຊາດຢູ່ທີ່ປະມານ 294 ບາດ. ຄຸ້ມແຮງ ຖາດໃຫຍ່ ແໜ້ນ ບໍລິການຫ້າດາວ ມັກຫຼາຍສູເອີຍ.